आम शाग तोड़ा आईचु शाग तोड़ भिड करेंगे ये हूँ खड़ा शाग ये बाबा कौ खड़ा नाली खड़ा कुसुमासिया नाली खड़ा कौन बाबा बाबा एटा की खड़ा कौन छेली कराटा बा पुष मास नाली खड़ा को कहू तमे खाली पत्थर छिंडाओ हेगा बड़ बड़ पत्थर कोना पत्थर सब पत्थर नै जना खाइकर ए गछ ये रुआ है जे कुरा ये बढ़ियो सेगुरा बर गछ नै जळियो सेठी आगु आगु बसनो आउट आगु गोड़ पका टोटली मूल जाके बेग टाणे एक रखि दिए हां काकुडी रखि दिए छी ई सकाळा काई कहलो खरा पड़ी नि सागटा भल लागियो खाया पे खरा पड़ी गेला पर भल लागन से वर्षा है बढ़ियो फांका कर देले से जो गुआ है बढ़ी जीव जेंति खरा ये सब जाक बढ़िया जाति खड़ा देख नीलाटा आगु का बाबा हमारा शाग तोलुचंदी जमा दे मत मत पचार এটা মো শারীরিক পরিশ্রম তো মন ইচ্ছা যে নেব হব বাবা তার বাছি বাছি গোটা শাগ কলা ସମସ୍ତେ କଲାଣି ମୁଁ ଦିଟା କରିଦେବି ମୋର କ'ଣ କରି ଭାତ କ'ଣଟା କରି ଡାଲି କରି ଶାଗ ଫାଗରେ ଭାଜେ ଆଜି ବାଛି ବାଛି କରିବାନି ଟୋଟାଲି ଆନେଲୋ ଆଉ ଟିକେ ନେଲେ ଆଗକୁ ଆଉ ଗୋଟେ ଆଗକୁ ସିଏ କ'ଣ ଶୁଣୁଛୁ ନା ଠିକ୍ ଅଛି ଛୋଟ ଛୋଟ ଆଉ ଗୋଟେ ଆଗକୁ ତା ତଳ ଯାଏଁ ତୋର ଆଣିଲି ଡାଳକୁ ଧରି ଟୋଟାଲ କଷି ମସି ଛୋଟ ମୋଟ ସବୁ ନେଇ ଆସିବୁ ତାହେଲେ ଖରା ପଡ଼ିବ टोटल किसी छाड़बुनि खाली अग रखिए अग रखिए आउ सब कषि मसी पतर टिकी मिकी पतर सब दे आनी जो गछटा माने पूरा शांति रे पवन बाजियो से कह हो सके दिन अमुआ है से भाया पूरा नांडू करदे कषि मसी अग अग कषि सब बढ़िया मोर तू जो तो खड़ा छिंडौ से गछ आ उठेबनी ताकू पूरा छिंडई सारी दारा आउट आगु आछो बड़ बड़ पत्थर देखि छिंडौनी बाबा कहला टोटाल ताटी पवन बाजियो माने सागर एमिति पत्र काढ द ये आम सब्सक्राइबर सब देखुचंदी साग खाया भाई मते जे सब्सक्राइब करिवो माने समस्तर अग रहिबो बुझी समस्तर अग रहिबो सब कसी पत्र मूल पत्र जहा नौ जने बाबा मु आज वीडियो करछि हला मते जे लाइक करिवो कि आउ कि सब्सक्राइब करिवे ताकू साग पठे कि सकाळ सब दिन साग तोड़ी खाइबाटा भल जे मु सेगुरा जाननी मते लाइक मिलले मु साग पठे या लोक समस्त लाइक करिवो ए सी जो लाइकटा कल कल साग आसी पहुंचियो लाइक कले मु साग पठे देखिले साग को मिलियो ना ये गोटा डिस्को डिजाइन साग आंध्रा सागटा भुवनेश्वर 50 टका मु ए दे बिकिया गले आम गाँव में बुलुचंदी काम नहीं बुलुचंदी कहते काम नहीं आम कौन काम करूँ साग नहीं 50-60 टका आमर देसी लोक सकाळ उठी देख तमिल लोक तो ये आसिक रहीकि आमको अरुआ फुराटे खाऊंट खाली कर खरा पड़ो पवन बाजियो बाजिले पोक हेनी बुढ़ी कषि पत्र फुली आस तलू आड़े पत्र सब खरा हेले पवन बाजियो आ पुणी जो कषि मिंजी मिंजी पत्र है भाई फुल हाथ तार सीधा पवन बाजिले खरा पड़ मोर जाए खाली कर तल बाबा अग छिंडी देला चलिबन कल छिंडी आन माने तू फांका कर दो जो गछ कछ नांडू कर गछ खाली पत्र सब अग नहीं गला तो तल पत्र जाम रे ना
ଅଗମୂଳ ସବୁ ଦୁଇ ଆଣ ଗଛଟା ଠୁଣ୍ଟା କର ଗଛରେ ପବନ ବାଜିବ ପୋକ ଲାଗିବନି ଏଇଟା ହେଉଛି କଥା ବର୍ଷା ହେଉଛି ଆଜି ରହିବ କାଲି ରହିବ ପାଗ କୋହଲିଆ ପୋକ ଭାବିକି ଧରିବ ଔଷଧ ପଡ଼ୁନି କିଛି ସାର ନାହିଁ ସାର ପଡ଼ିଲେ ମାଟି ଖାଇ ହେବନି ମିଠା ଆସିବନି ସେ ତ ନରମ ହେଇଯିବ ଇଏ ହେଇଯିବ ସମ୍ଭାଳି ହେବନି ନରମ ହେଇ ଶୋଇପଡ଼ିବ ସେଇଥିରେ ଦେଖୁଛ କ'ଣ କେଇଦିନ ମୁଁ ରହିଛି ଦେଖିବା ଚାଷ ହେଇ ଚାଲିଲେ ଆହୁରି ସେ ହେଇ ଚାଲିବ ମାଟିଟା ପଡ଼ି ରହିଛି ନା ମାଟି ଫିଟିନି ଚେର ଇଏ ଯାଏ ଏତେ ଏଇଟା ଏକ ମନ୍ଦିରର ଏତେ ଏଇଟା ଏଠି ଗାଡ଼ି ଏଇଟା କୋଉଠୁ ବାହାରୁଛି ଏତେ ଏଇଟା କେତେ ବର୍ଷ ଧରି ପରା ହେଇଥିଲା ଖଳା ହେଇଥିଲା ଖରା ଇଠି ହେଇଥିଲା, ଯିଏ ଯାହା ମନ- ଇଠିଟା ଯେ ଇଠି ଏ ବର୍ଷ ଇଠି ଏଇଟା ପକେଇଛି ଯିଏ ଯାହା ମନ ଇଚ୍ଛା ଯିଏ ଯୋଉଠି ଖଳା କରୁଛି ଯିଏ ଯୋଉଠି ଯାହା କରୁଛି 600 ବର୍ଷ ସେମିତି କାହିଁ କହୁଛୁ ଗଛ ତାଟେ ଇଠି ନିଲୁ ନା ଏଇଟା ପକେଇଥିଲା ତମେ ଯେମିତି ବା ତମେ ଯେମିତି ଗଛ ଅସୁନ୍ଦରିଆ ଦେଖାଯାଉଛି ସୁନ୍ଦର ଥାଉ ତୁ ନାଇଁ ବା ତମେ ସେମିତି ଶସ୍ତା ପାଇ ବୋଲି ଅଗ ଅଗ ମାନେ ମାରିକି ନୁହଁ ସବୁ ତ ଦୁଇ ନେଇଛ ତା ନାଇଁ ପତଳା ନାଇଁ କରିଦେଇଛ ଟୋଟାଲ ପତଳା ନୁହଁ ବା ତମେ ଯେମିତି କଲେ ସେ କଷି ପତ୍ର ଫିଟିବ ଶୋଇବା ତମେ ଯେମିତି ସୁନ୍ଦର ମତେ ପସନ୍ଦ ନୁହଁ ସେମିତି ନା ନା ଗଛଟା ଅବାୟ ଦେଖାଯିବ ନା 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 ଦେଖ ନା ଖରା ପଇଲା ପବନ ବାଜିବ ଏଇ ଗଛ 2-3 ଦିନ ଭିତରେ ପୁରା ଝାଙ୍କୁରିଆ ହବ ଆଉ ତମେ ତ ନେଲ ସେ ତଳ ରହିଲା ଜାମ ନାଇଁ ସବୁ ଜାଗା ଯୋଉ ଗଛ ପୁରା ମତେ ଭଲ ଲାଗିବନି ପୁରା ଖାଲି କଷି ମସି ନଉନା ତମର କଷି ମସି ସବୁ ପତ୍ର ସବୁ ତ କଷି ସବୁ କଷି ପତ୍ର ଟୋଟାଲି ଖାଲି କରିଦିଅ ଫସଲ କେଟା ଦେଖାଯିବ ଯେମିତି ନାଇଁ ନାଇଁ ଇଏ ଦେଖା ଦେଖି ନୁହଁ ଇଏ ଜିନିଷ ଅଲଗା ନେଉଟିଆ ଏକାଥରେ ଯେମିତି କଟା ହବ ପୁରା ମୂଳରୁ ଯେମିତି ଯିବ ପୁଣି ଥରେ ହବ ଆଉ ତମେ କିଏ ତ ରହିବ ଟଗର ଗଛକୁ ତୁ ତ ଅଗ ଭାଙ୍ଗି ନେଇଯା ବୁଦ୍ଧି ଶିଖଉଛି ଛିଣ୍ଡେଇ ସାରିଲେ ଘଟିକି ନେବ ଏଇ ଆ ଭିତରେ ଏଇ ଯେ ପତ୍ରରା ଇଏ କ'ଣ ନୁହଁ ଏଇ ପତ୍ରଟା ନଉନା ସବୁ ସେଇଥିପାଇଁ କହୁଛି ଏଗୁଡ଼ା ସବୁ ଖାଲି କଥା ମୂଳ ସବୁ ମୂଳ ଆଡ଼ୁ ଯେଉଁ ପତ୍ର ତା ଦୁଇଆ ବାନ୍ଧି କରିଦେଲେ ଆଉ ଔଷଧ କିଛି ନ ପଡ଼ିବ ଯେମିତି ନଡ଼ା ପଣ୍ଡା ନଡ଼ା ଇନୋ ନ କ'ଣ ହଉଛି ଯିବା ସେଇଟା ନାଚିବେ କାହିଁକି ତାହେଲେ ବାଡା ଧରି ତମ ଟୋକା ହଉଛି ହେବି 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 ଗୁଣ୍ଡା ଗୋଟେଇକି ଯିବେ ବାଡେଇକି ସ୍କୁଲରେ କିଏ କହିଲ ନୀଲପୁର ହଁ ହଁ ନା ନା ଟୁଲ ପୁଅ ନୀଲ ପୁଅ ନୁହଁ ନୀଲପୁରଟି ଆହୁରି ଆଉ ଖେଚଡ଼ ଥିଲା ହେ ଆହୁରି ଟୁଲ ପୁଅ ବା ପୁରା ନିଗୁଦିଆ ଜାଣି ହଉଛି ଚାରିଟା ଖଣ୍ଡେ ବାହା ହବ ସେ କାଲି ତାସ ଖେଳୁଛି କୋଉଠି ଜାଣିଛ ଓଡ଼ ମାଘରେ ମୁଁ ତାକୁ କହିଲି ତାସ କ'ଣ ଖେଳୁଛୁ ଦିନ କଲା କହିଲା ନୀଲର ଆମର ପାଠୁଣ ତାକୁ କହିଲେ କ'ଣ ହବ ମୋ ମୁଣ୍ଡ ଖରାପ ଜାଣିଲ ନୀଲ ଭାଇ ମୁଁ ଦିନେ ତାକୁ ଧଇଲି ବୋଲି ମୁଁ ଯାଉଛି ନୀଲ ଭାଇ କହିବି ହେଲା ନା ନୀଲ ଭାଇ କହିଲେ କ'ଣ ହବ ନୀଲ ଭାଇ କ'ଣ ଆମର ପାଠୁଣ ହେଇଛି ମୁଁ କାଲି ତା ସାଇକେଲକୁ ଧରିଥିଲି ମୁଁ କହିଲି ତୁ ଆଡ଼କୁ ଆଉ ଖେଳିବାକୁ ଆସିବୁନି